ܒܫܬܐ ܕ2011 ܡܫܪܐ ܠܗ ܐܣܝܪܝܐ TV ܒܘ ܦܪܘܣܘ. ܒܘ ܙܒܢܢܐ ܟܠܗ ܗܘܝ ܐܣܝܪܝܐ TV ܐܘ ܩܘܠܐ ܚܐܪܐ ܘܐܘ ܩܘܠܐ ܫܪܝܐ ܕܘ ܥܡܐ ܣܘܪܝܝܐ. ܐܘ ܢܝܫܐ ܕܐܣܝܪܝܐ TV ܕܡܠܚܩ ܐܛܝܒ̈ܐ ܘܫܘܫܛ̈ܐ ܒܘ ܙܒܢܬ̈ܐ ܠܚܙܘܝܐ ܠܗ. ܣܢܝܩܘܝܐ ܝܘ ܐܕܝܘܡܐ ܠܥܘܕܪܢܬܟܘܢ ܘܗܕܡܘܬܬܟܘܢ. ܡܩܘܝܘ ܩܘܠܬܟܘܢ، ܡܩܘܝܘ ܐܣܝܪܝܐ TV. ܡܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV. ܟܠܢ ܥܡܘܟܘ ܒܬܚܪܙܬܐ ܥܡ ܐܝ ܡܝܩܪܬܐ ܕܥܬܝܐ ܚܡܪܝ، ܐܝ ܡܕܒܪܢܝܬܐ ܕܐܘ ܟܢܚܘܕܐ ܐܬܘܪܝܐ ܕܐܘܪܘܦܐ. 3 ܒܝܪܚܐ ܐܘ ܟܢܚܘܕܐ ܡܢܚܬ ܠܗ ܢܐ ܩܚܪܬܐ report ܪܘܝܚܐ ܥܠ ܐܘ ܥܡܝܕܢ. ܡܫܓܘܠܢܐ ܐܫܡܥ ܥܠ ܐܘ ܪܦܘܪܢܐ، ܥܠ ܡܢܝܐ ܐܘ ܪܦܘܪܢܐ ܘܢܝܫ̈ܐ ܕܡܢܝܘ. ܥܬܝܐ، ܒܫܝܢܐ ܐܬܬ ܠܐܣܝܪܝܐ TV. ܬܘܕܝ ܣܓܝ، ܫܠܡܐ ܥܠܝܟܘ. ܬܘܕܝ. ܥܬܝܐ، 3 ܒܝܪܚܐ ܡܢܚܬܟܘ report ܐܢܕܝܣܐ ܪܘܝܚܐ. ܟܝܒܚ ܕܐܒܬ ܠܢ ܡܘܕܥܢܘܬܐ ܐܫܡܥ ܥܠ ܐܘ ܪܦܘܪܢܐ. ܒܩܕܡܝܬܐ ܒܕܝܢܐ ܗܘܟܐ، ܗܢܐ ܐܘ report ܕܟܡܐ ܝܘ ܐܘ ܟܢܚܘܕܐ ܟܡܘܦܩ؟ ܗܢܐ ܐܘ report ܕܬܠܘܬܐ ܝܘ، ܕܡܝܢܐ ܐܘ ܟܢܚܘܕܐ ܗܘܝ ܠܗ ܪܫܡܐܝܬ 2 ܫܢ̈ܐ، 2 ܫܢ̈ܐ ܘܦܠܓܐ، ܘܒܐ 2 ܫܢ̈ܐ ܘܦܠܓܢܝ ܡܘܦܩ ܠܢ ܬܠܘܬܐ ܪܦܘܪ̈ܐ ܕܒܫܪܠܗ ܕܟܐ ܡܚܙܘܝܐ ܪܦܘܪ̈ܐ ܒ niveau international، ܘܕܟܡܝܡܘܕܝܣܬܐ ܠܝ ܐܝܕܐ ܒܝܢܐ ܫܘܬܐܣ̈ܐ ܒܝܢܘܬ ܐܡܘܬܝ̈ܐ، ܝܥܢܝ international، ܕܟܡܝܕܝ ܠܢ ܚܘܕ ܡܒܘܥܐ، ܐܝܢܐ ܩܕ ܟܐ ܕܪܫܝ ܐܝܣܒܘܬܐ ܕܩܠܝܠܘܬܐ ܕܘ ܥܝܪܩ، ܣܘܪܝܐ ܐܘ ܬܘܪܟܝܐ ܕܐܬܘܪ، ܘܟܐ ܡܝܡܕ جدي ܦܐܫ، ܠܫܢ ܠܘ ܡܝܕܢܐ ܓܠܒܐ ܦܨܝܚܘܝܐ ܝܢܐ، ܘܡܘܚܙܬܐ ܡܚܬ ܠܢ ܝܘܩܪܐ ܘܙܒܢܐ ܕܡܘܦܩܝܢܐ ܐܝ ܫܬܐܣܬܐ ܪܦܘܪ ܚܕܬܐ. ܐܡܬ ܒ2 ܫܢ̈ܐ ܘܦܠܓܐ ܬܠܘܬܐ ܪܦܘܪ̈ܐ ܡܘܦܩܟܘ. ܝܥܢܝ ܐܝ ܫܬܐ report ܘܙܘܕܬܪ ܟܐ ܡܚܒܐ ܒܘ statistic. ܗܢܐ tempo ܟܡܢܐ ܠܬ ܝܘ normal ܒܝܢ ܕܘ ܥܡܝܕܢ، ܒܫܘܬܐܣ̈ܐ ܕܘ ܥܡܝܕܢ. ܫܪܠܗ ܘܡܘܚܙܬܐ ܟܡܚܬܝܢܐ ܓܠܒܐ ܡܘܙܒܢܝܕܢ ܥܠ ܐܘ ܬܦܝܩܐ ܕܘ ܪܦܘܪܢܐ ܘܡܘܚܙܬܐ ܟܡܢܩܝܢܐ ܕܠܐ ܡܚܬܝܢܐ ܓܠܒܐ ܙܒܢܐ ܥܠ ܚܝܛܘܬ̈ܐ ܐܚܪ̈ܢܐ ܐܘ ܐܠܚܓܐ ܐܘ ܬܪܓܘܡܐ ܐܘ ܡܝܕܢ̈ܐ ܕܐܓ ܫܘܬܐܣ̈ܐ ܕܘ ܥܡܝܕܢ ܕܟܐ ܣܝܡܢ̈ܐ ܘܕܟܬܢܐ ܟܫܝܪ̈ܐ ܣܬܝ ܐܦ̈ܐ، ܟܐ ܛܘܪܝܢܐ ܠܗ ܐܥܠܝ ܐܝ ܘܠܝܬܝܐ ܘܟܐ ܚܝܪܝܢܐ ܒܚܩܠܐ ܕܘ ܦܘܠܚܢܐ ܐܘܡܬܢܝܐ ܡܢ ܠܐ ܟܐ ܡܝܣܡ ܛܒܐ ܘܡܘܚܙܬܐ ܐܝܣܚܬܐ ܕܘ ܟܢܚܘܕܐ ܗܘܠܗ ܗܢܝ ܙܒܢܐ ܝܪܝܟܐ ܐܘ ܦܣܩܢܐ، ܐ ܚܘܝܕܐ ܕܘ ܥܡܝܕܢ ܘܐ ܫܘܬܐܣ̈ܐ ܕܘ ܥܡܝܕܢ ܠܬܢܐ ܟܫܝܪ̈ܐ ܒܘ ܬܦܝܩܐ ܕܪܦܘܪ̈ܐ ܕܟܬܐ niveau ܥܠܝܐ ܘܡܘܚܙܬܐ ܐ ܒܥܝܢܐ ܐܝ ܚܠܝܘܬܬ̈ܐ ܡܘܠܝܢܐ ܠܗ. ܥܬܝܐ، ܐܘ ܪܦܘܪܢܐ ܗܢܐ ܥܒܪܝܢܐ ܐܝܒܗ ܐܫܡܥ. ܐܫܡܥ ܡܘܕܥܢܘܬܐ ܡܩܐ، ܝܥܢܝ ܟܡܐ ܕܦܐ ܝܘ، ܡܩܐ ܥܡܘܩܐ ܝܘ، ܡܩܐ ܪܘܝܚܐ ܝܘ؟ ܐܘ ܪܦܘܪܢܐ ܟܬܠܗ ܙܘܕܬܪ ܡܐ 50 ܘܪܩܐ، ܘܡܕܠܢ ܐܠ ܐܝ ܫܬܐ ܕܦܝܬ، طبعا ܐܠ 2018، ܟܡܐ ܫܘܠ̈ܐ ܡܓܪܒ ܠܢ ܡܦܢܝܢܐ ܒܘ report، ܡܢ ܗܘܝ ܒܘ ܥܡܝܕܢ ܡܢ ܢܝܣܢ ܕܡܝܢܐ 2018 ܘܠܢܝܣܢ 2019، تقريبا ܚܠܢ ܠܝ ܐܝܟܢܝܘܬܐ ܕܘ ܥܡܝܕܢ ܝܪܚܐ ܒܝܪܚܐ. ܡܢ ܗܘܝ، ܗܝܟܐ ܗܘܝ، ܩܝ ܗܘܝ، ܝܥܢܝ ܓܠܒܐ ܐ ܒܥܝܢܐ ܕܣܬܡ ܕܡܝܢܐ ܡܢ ܗܘܝ، ܩܢܕ ܠܐ ܕܡܝܢܐ ܫܡܥܝܢܐ ܐܘ ܚܙܐ ܠܢ ܐܘ ܚܕ ܡܝܕܢܐ ܠܐ ܬܡ حقيقي، ܡܕܠܢ ܐ facts، ܘܡܓܪܒ ܠܢ ܡܝܕܝܢܐ ܐܩܠܝܡ̈ܐ ܕܘ ܥܡܝܕܢ ܕܟܥܘܝܫ ܒܐܬܘܪ ܟܠܗ ܐܦ̈ܐ. ܚܠܢ ܛܘܪ ܥܒܕܝܢ، ܒܬܘܪܟܝܐ ܡܢ ܗܘܝ، ܒܘ ܐܝܪܢ ܐܘܠܢܐ ܩܐ ܡܚܬ ܠܢ ܟܡܐ ܘܪܩܐ ܐܠ ܐܝ ܐܝܟܢܝܘܬܐ ܕܘ ܥܡܝܕܢ ܬܡܐ، ܡܢ ܗܘܝ ܒܟܡܐ ܐܝܩܪܝܘܬܐ ܡܘ ܥܡܝܕܢ ܬܡܐ، ܘطبعا ܒܐܬܘܪ ܢܝܢܘܐ ܘܒܓܘܙܪܬܐ ܘܒܩܡܫܠܘ. ܘܚܠܢ ܣܬܐ ܡܢܟܘ ܠܘܙܡ ܐܫܘܬܘܣܐ ܕܐܘܪܝܦܝ ܡܢ ܕܘܣܐ ܡܚܠܩܝ، ܝܥܢܝ، ܘܕܐ ܬܪܬܝ ܐܘ ܥܡܐ ܝܕܢ ܡܢܟܘ ܠܘܙܡ ܠܗ. ܝܥܢܝ، ܡܓܪܒ ܠܢ ܐܫܘܘܠܢܝ ܟܠ rapport ܡܕܝܕܢ ܟܘܠܝܢܐ ܐܥܠܝܗ ܘܚܝܪܝܢܐ ܡܢ ܗܘܝ، ܩܢܐ ܕܐ rapports ܕܟܠ ܫܢܬܐ ܕܡܘܙܕܝܢܐ ܢܗ، ܥܝܢܝ ܦܘܢܘܝܐ ܐܘܒܢ ܥܠܝ ܐܝܟܢܘܝܬܐ ܕܐܘ ܥܡܐ ܝܕܢ ܓܘ ܕܐܬܘܪ. ܝܥܢܝ، ܐܘ rapport ܗܢܘ ܠܬܝܘ ܒܣ ܡܚܕܕܘ ܡܐ ܚܣܪܐ، ܡܐ ܐܬܪܐ ܕܐܘ ܥܡܐ ܝܕܢ ܟܘܥܘܫ، ܡܐ ܚܨܒܪ ܟܠܗ ܒܘ ܥܝܪܩ، ܒܣܘܪܝܐ، ܒܬܘܪܟܝܐ ܗܘܐ، ܒܘ ܐܝܪܢ ܗܘܐ. ܠܝܟܘ ܟܘܡܛܝܬܘ ܐܘ ܚܛܘܛܘܣܐ ܡܘܩܘ، ܐܘ rapport ܗܢܘ ܐܝܢܐ ܩܕ ܐܘ ܚܕ ܟܘܩܘܪܐ ܠܗ ܥܛܝܐ، ܐܘ conclusion ܐܝܕܐ، ܝܥܢܝ، ܠܝܟܘ ܟܘܡܛܐ، ܡܢ ܚܕ ܟܘܦܘܗܡ ܐܝ ܐܝܟܢܘܝܬܐ ܕܐܘ ܥܡܐ ܝܕܢ ܐܝ ܕܪܒܘܝܘ، ܘܡܐܝܢܐ ܚܨܒܪ ܟܘܡܝܬܕܪ. ܐܘ conclusion، ܝܥܢܝ، ܐܘ ܙܒܕܘ ܕܐܘ ܫܘܘܠܐ ܕܝ ܐܝܟܢܘܝܬܐ ܕܐܘ ܥܡܐ ܝܕܢ، ܗܘܠܢ ܣܬܐ ܒܘ title ܕܐܘ rapport، ܗܘܠܢ ܐܘ title ܕܐܘ rapport، ܝܥܢܝ ܐܓܘܢܘ، struggle، ܚܘܬ ܟܡܝ، ܠܫܢ ܚܕ ܡܘܝܕ ܢܦܣ. ܘܬܡ ܐܘ ܡܝܕܢܐ ܟܘܚܘܙܝܢܐ ܚܛܘܛܘܣܐ ܡܘܩܘ ܒܐܩܠܝܡܐ ܕܟܥܘܫ ܐܘ ܥܡܐ ܝܕܢ ܟܠܗ. ܝܥܢܝ ܟܘܚܘܙܝܢܐ ܐܘ ܥܡܐ ܝܕܢ ܗܝܕܝ ܗܝܕܝ ܟܝܬܘ ܚܝܠܐ ܕܟܒܥܝ ܚܢܩܝܠܐ ܘܕܠܘ ܩܘܕܪ ܡܘܝܕ ܢܦܣ. ܘܐܝܢܐ ܚܝܠܐ ܗܢܝ ܕܟܘ ܚܢܩܝܠܐ ܥܛܝܐ؟ ܚܝܠܢܝ ܟܘܚܘܙܝܢܐ ܒܟܠ ܩܠܝܡܐ ܕܟܥܘܫ ܐܘ ܥܡܐ ܝܕܢ، ܐܘܠ ܩܡܝܬܐ ܐ ܚܝܠܐ ܟܘܪܕܘܝܐ ܝܢܐ، ܐܘ ܡܝܕܢܐ ܓܠܒܐ ܩܪܝܚܐ ܟܘ ܡܚܘܐ ܒܘ rapport، ܐܝܢܐ ܩܕ ܚܝܪܬ ܒܘ ܩܠܝܡܐ ܕܢܝܢܘܐ، ܐܝܢܐ ܩܕ ܚܝܪܬ ܒܘ ܩܠܝܡܐ ܕܝ ܓܘܙܪܬܐ ܕܘ ܚܒܘܪ، ܒܛܘܪ ܥܒܕܝܢ، ܝܥܢܝ ܟܘܚܘܙܝܢܐ ܐܘ ܚܛܘܛܘܣܐ ܡܘܩܘ ܐ ܟܘܪܕܘܝܐ ܒsystème ܩܪܝܚܐ ܕܟܡܘܦܩܝ ܐܘ ܥܡܐ ܝܕܢ ܕܘܣܐ ܒܕܘܣܐ ܡܐ ܕܟܘܬܘܢܘܢܐ ܕܟܥܘܫ، ܩܢܐ ܡܚܬܝ ܐܝܕܘ ܐܠܐ ܕܟܘܬܘܢܘܢܢܟ، ܡܝܕܝ ܐܢܐ ܪܥܘܬܢܟ، ܘܡܚܬܝ ܐܘ ܐܘܬܐ ܕܐ ܟܘܪܕܘܝܐ ܒܘ ܩܠܝܡܘ. ܝܥܢܝ ܐܘ ܡܝܕܢܐ ܟܘ ܡܚܘܐ ܐ ܓܒܐ ܫܘܬܘܣܐ ܕܐ ܟܘܪܕܘܝܐ ܟܠܗ ܟܘ ܣܝܡܝܠܗ. ܘܠܬܝܘ، ܝܥܢܝ ܥܓܒܘ، ܕܗܢܘ ܦܣܩܘܢܐ ܕܥܡ ܚܕܘܕܐ ܡܕܐ ܙܒܢܘ ܝܪܝܟܘ، ܡܝܕܝ ܐܘ ܫܟܠ ܕܥܒܘܕܘ ܒܟܠ ܕܘܟܬܐ ܥܝܢܝܘ. ܝܥܢܝ ܩܕ ܚܝܪܝܢܐ ܒܛܘܪ ܥܒܕܝܢ، ܚܝܪܝܢܐ ܫܒܩܘܢܐ ܒܢܝܢܘܐ ܘܚܕܘܪ ܕܢܝܢܘܐ، ܘܒܝ ܓܘܙܪܬܐ ܘܒܘ ܚܒܘܪ. ܘܐܘ ܩܪܝܚܐ ܕܟܠܗ ܣܬܝ، ܐ ܬܪܝ ܬܠܬ ܫܢ̈ܐ ܚܪ̈ܘܝܐ ܐܘ ܡܝܕܐ ܕܗܘܝ ܒܝ ܓܘܙܪܬܐ ܘܒܘ ܚܒܘܪ ܝܘ. ܝܥܢܝ ܚܕ ܟܘܚܘܙܐ ܓܠܒܐ ܩܪܝܚܐ ܐ ܓܒܐ ܫܘܬܘܣܐ ܕܐ ܟܘܪܕܘܝܐ، ܟܠܗ ܥܡ ܚܕܘܕܐ، ܕܗܘܐ ܕܐ ܢܝܫܐ، ܗܘܐ ܕܘ ܡܝܠܝܫܝ، ܐܘ ܗܘܐ ܓܒܘ سياسي ܕܟܡܝ ܪܘܚܝܐ، ܘܡܝܕܐ ܚܪܢܐ ܕܟܡܚܘܐ ܒܘ rapport ܟܬܝܘ ܓܠܒܐ ܐܘܠܨܘܝܐ ܘܕܟܬܠܗ علاقة ܒܐ ܟܘܪܕܘܝܐ، ܟܘܚܘܙܐ ܟܠ ܕܘܟܬܐ ܟܘ ܡܝܕܝ group ܡܕܘ ܥܡܐ ܝܕܢ ܕܟܡܨܪܝܠܗ ܒܪܘܚܝܐ، ܩܢܐ ܕܟܘܢܐ ܩܐ ܡܚܘܢ ܠܪܘܠ ܚܘܪ ܘܚܙܝܘ، ܐ ܡܫܝܚܘܝܐ ܣܬܐ ܐܥܡܝܢܢܐ. ܐ ܡܫܝܚܘܝܐ ܣܬܐ ܟܒܥܝ ܐܝ سياساܬܐ، ܘܐ ܡܫܝܚܘܝܐ ܐܬܘܪܘܝܐ، ܢܩܒܬܐ ܟܡܣܬܥܡܠܝ ܐܬܘܪܘܝܐ ܣܬܐ، ܟܡܥܕܪܝܠܢ ܒܕ ܕܘܣܢ̈ܐ. ܘܟܘܚܘܙܐ ܒܐܩܠܝܡܐ ܟܠܗ. ܗܢܘ ܚܕ. ܝܥܢܝ ܟܘܚܘܙܐ ܗܪܟܐ systématique ܡܝ ܚܣܪܐ ܕܐ ܓܒܐ ܕܐ ܟܘܪܕܘܝܐ ܕܟܝܬܘ ܡܩܒܠ ܕܘ ܥܡܐ ܝܕܢ. ܡܝ ܚܣܪܐ ܟܘܡܘܚܠܢ ܩܡܘܬܝܐ ܬܦܘܬܐ ܕܐ ܡܥܪܒܘܝܐ ܚܘܙܝܬܘ ܐܥܡܝܢܢܐ، ܒܣ ܡܝ ܠܠܬܚ ܠܠܬܚ ܟܘ ܟܘܣܚܝ ܐ ܓܒܐ ܫܘܬܘܣܐ ܘܗܘܠ ܕܘܬܐ ܡܢܗ ܟܘ ܡܙܥܦܝ ܐܘ ܥܡܐ ܝܕܢ ܝܥܢܝ. ܟܠ ܕܘܟܬܐ، ܟܠ ܕܘܟܬܐ، ܕܡܝܢܐ ܛܘܪ ܥܒܕܝܢ، ܠܘ ܟܘ ܩܘܕܪܝ ܙܬܪ ܕܡܝܢܐ ܡܬܝܡܝܠܗ، ܡܬܡܐ ܓܠܒܐ ܛܘܪ ܥܒܕܝܢ، طبعاً ܒܢ ܫܢ̈ܐ ܕܦܐܬ، ܐܠܐ ܟܘܚܘܙܐ ܕܐܘ ܫܟܠ ܕܗܘܝ، ܟܘܚܘܙܝܢܐ ܠܗ ܐܘܥܕܘ ܒܝ ܓܘܙܪܬܐ ܕܡܝܢܐ، ܒܘ ܚܒܘܪ، ܘܒܢܝܢܘܐ ܒܥܢܟܒܐ ܘܢܘܗܕܪܐ، ܘܐܘ ܥܡܐ ܝܕܢ ܟܘܒܢ ܠܗ، ܚܘܬ ܟܡܝ ܒܘ ܣܘܪܝܬ ܟܘܒܢ ܠܗ ܓܪܡܘ ܢܥܝܡܘ، ܠܘ ܓܪܡܘ ܓܠܒܐ ܟܡܦܨܚ، ܐܠܐ ܟܘ ܡܝܕܝ ܐܝ ܙܢܓܢܐ ܐܝ ܥܬܝܪܘܬܐ ܐܝܕܐ ܟܠܗ ܡܝܕܘܬܐ. ܒܣ ܟܘܚܘܙܝܢܐ ܐܘ ܓܪܡܘ ܕܡܦܨܘܚܝܢܐ ܠܗ ܐܘ ܚܕ ܙܒܢܘ ܟܪܝܘ، ܐܠܐ ܐܝܢܐ ܩܕ ܚܝܪܝܢܐ ܚܕܘܪ ܕܝܕܝܢܐ، ܘܐܘ rapport ܐܘ ܡܝܕܢܐ ܟܘ ܡܚܘܐ، ܟܘܚܘܙܝܢܐ ܡܕܝܥ ܠܢ ܟܠ ܡܝܕܐ ܒܘ ܩܠܝܡܘ. ܘܐܘ métaphore ܗܢܘ ܕܟܡܣܒܪܬ ܥܛܝܐ ܕܟܡܬ ܐܘ ܓܪܡܘ، ܐܬܡܠ ܒܝ ܬܚܪܙܬܐ ܕܛܝܒܐ ܣܬܐ ܡܫܓܠܢ ܐܝ ܕܪܒܘ ܒܪܙܢܝ، ܚܙܐ ܠܗ ܐܘ ܩܠܝܕܘ ܕܡܣܬܥܡܠ ܐ ܩܠܝܠܘܬܐ ܡܫܝܚܝܐ ܟܠܗ ܠܓܢ ܕܣܝܡܐ ܓܪܥܘ ܕܝ ܙܒܘܬܐ ܐܝܕܐ، ܕܡܝܢܐ ܐܪܡܢܘܝܐ ܚܕܝ ܥܕܐ ܠܦܐܫ ܒܘ ܩܠܝܡܘ ܒܘ ܓܪܒܝܘ ܕܘ ܥܝܪܩ، ܟܘ ܦܘܬܚ ܥܝܬܘ ܐܪܡܢܝܬܘ، ܟܘ ܟܘܬܘ ܐܝ ܥܝܬܘ ܐܪܡܢܝܬܘ ܩܡܝܬܘ ܟܘܪܡܢܓܝܣܬܢ، ܝܥܢܝ، ܐܘ ܚܕ ܒܘ ܫܟܠܢܘ. ܝܥܢܝ، ܐܘ ܓܪܡܘ ܕܟܘܡ ܒܚܣܬ ܐܥܠܗ ܗܢܝ ܟܘ ܡܝܣܘܡܝ أغلب ܥܠ ܐܘ ܕܪܒܘ ܕܐ ܥܝܬܘܬܐ، ܡܥܡܪܢܢ ܥܝܬܘ، ܗܡ ܓܘ ܨܘܥܢܘ ܥܝܢܘܬܐ ܘܕܐ ܡܥܪܒܘܝܐ، ܘܗܡ ܣܬܐ ܗܢܝ ܗܘܠ ܕܘܬܐ ܡܝܢܢ ܛܘܪܝܢܢ ܒܬܪܝ ܕܘ ܕܝܢܘ، ܕܝ ܗܝܡܢܘܬܘ، ܘܒܬܪܝ ܕܐ ܪܝܫܢܐ ܕܐ ܥܕܬܘܬܐ، ܐܚܢܐ سياسياً ܡܢܕܝ ܒܥܝܢܐ ܟܝܡܢ ܣܝܡܝܢܐ ܐܦܐ، ܝܥܢܝ، ܐܝܢܐ ܩܕ ܡܬܪܓܡܢܐ ܐܘ ܓܪܡܐ ܕܟܡܐ ܕܡܪܢ ܠܗ ܗܘܟܐ ܫܪܚܢܐ ܠܗ ܡܢ ܟܡܐ ܬܥܠܐ. ܐܘܫܪܘܠܘ ܘܐܘ ܡܕܐ ܕܟܐ ܚܙܝܢܐ ܣܬܐ، ܗܢܝ ܟܡܐ ܐܝܫܢ̈ܐ ܕܟܐ ܡܥܩܒܝܢܐ ܐܘ ܫܘܘܠܘ، ܡܩܡ ܒܒܪܙܢܝ ܡܚܬܝ ܗܘܐ ܝܘܩܪܐ ܕܚܘܠܩܝ ܫܘܬܐܣ̈ܐ سياسي. ܐܠܐ ܒܚܪܝܬܐ ܗܝܕܝ ܗܝܕܝ ܠܐ ܟܐ ܡܚܬܝ ܝܘܩܪܐ ܥܠ ܫܘܬܐܣ̈ܐ سياسي، ܡܕܐ ܟܐ ܚܙܢ ܐܘ ܥܡܝܕܢ ܒܘ ܐܩܠܝܡܐ ܗܘܝ غلبة ܦܠܩܐ، ܐܚܢܐ ܒܪܘܚܝܢܐ ܦܐܫ ܟܐ ܚܘܠܩܝܢܐ ܓܒܫ سياسي ܕܟܬܢܐ مقابل ܕܚܕܘܕܐ، ܕܠܐ ܟܐ ܡܩܒܠܝܢܐ ܐܪܢܝܐ ܕܚܕܘܕܐ، ܝܥܢܝ ܐܠܘ ܦܐܫ ܠܐ ܟܐ ܡܚܬ ܝܘܩܪܐ، ܐܠܐ ܐܘ ܥܕܘ ܐܝܫܬܘ ܐܬܪܐ ܐܝܫܢ̈ܐ ܚܪ̈ܝܢܐ ܟܐ ܚܙܝܢܐ ܟܐ ܡܚܬ ܝܘܩܪܐ ܥܠ ܥܕܬܐ ܘܕܝܬܘ، ܡܕܐ ܟܐ ܚܙܐ ܕܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܗܘܠܐ ܠܗ ܡܟܢܐ ܕܕܬܝܐ ܡܪܟܒܐ ܪܘܚܐ ܬܡܐ، ܐܝ ܐܬܘܪܝܬܐ، ܐܝ ܥܕܬܐ ܐܬܘܪܝܬܐ ܡܪܟܒܐ ܝܠܗ ܪܘܚܐ، ܐܘ ܥܕܘ ܐܝ ܐܪܡܢܝܬܐ، ܐܝ ܟܠܕܝܬܐ ܟܐ ܒܝܠܗ غلبة ܡܟܢܐ، ܘܬܡܐ ܟܐ ܐܡܪܣܬܐ ܐܠܝܢܐ، ܗܬܘ ܠܬܬ ܐܘ ܥܡܐ ܐܘܡܬܢܝܐ، ܐܘ ܥܡܐ national ܚܘܬ ܟܡܝ، ܐܠܐ ܐܢܐ ܟܐ ܚܝܪܢܐ ܐܦܟܘ ܚܘܬ ܥܡܐ ܟܘܪܕܝܐ ܡܫܝܚܝܐ. ܘܐܘܫܪܐ ܚܝܕܢ ܗܢܘܝܐ، ܘمع الأسف ܥܕܬܘܬܐ ܐܝܕܢ ܠܐ ܟܐ ܚܝܪܝ ܐܘ ܡܕܐ ܘܒܘ ܫܟܠܢܐ، ܠܐ ܓܪܡܐ ܕܟܐ ܩܬܐ ܡܝ KDP، ܡܘ ܓܒܐ ܕܒܪܙܢܝ، ܐܠܐ ܐܘ ܥܕܘ ܐܝ ܪܓܫܬܐ ܕܬܐ ܗܬܝܐ، ܚܘܬ ܡܠܘܟ ܐ ܬܘܕܝܘܬܐ ܟܠܗ ܟܒܥܝ ܡܚܡܢܐ ܬܡܐ ܚܘܬ ܘܪܕܐ، ܚܘܬ ܥܬܝܪܘܬܐ ܒܘ ܐܩܠܝܡܬܐ، ܘܟܡܝܣܬܐ ܟܢܐ ܩܠ ܒܪܝܬܐ، ܬܘܟܘ ܡܓܓܠܘ ܥܡ ܩܠܝܠܘܬܐ، ܥܡܝܢܢܐ، ܚܒܪܘܢܝܕܢܐ، ܟܐ ܢܦܩܝܢܢܐ ܡܪܐ. ܝܐ، ܣܝܡܝܠܢ ܐܒܘ ܩܕ ܪܘܚܝܐ ܝܠܗ ܓܢܕܝܣ ܒܘܬܬܐ ܝܥܢܝ. Absolut. ܘܟܐ ܚܙܝܢܐ ܣܬܐ، ܡܢ ܒܘ ܪܦܘܪ ܡܚܒܝܠܢ، ܕܘܣܐ ܒܕܘܣܐ، ܐܝ KDP ܡܬܠܐ ܡܢ ܣܡܠܐ ܒܐ مختارين ܟܬܒܝܠܢ ܒܐ ܡܕܝܢܘܬܐ ܕܘ ܥܡܝܕܢܐ، ܡܢ ܗܘܝ ܒܐܠܩܘܫ، ܒܘ مختار ܕܐܠܩܘܫ، ܐܝ ܕܪܒܐ ܡܘܦܩ ܥܠܝܡܬܐ، ܡܚܬܠܗ ܗܘܟܐ مقابل ܕܘ ܡܒܥܐ ܕܘ ܥܡܐ ܕܐܠܩܘܫ. ܘܚܙܝܠܢ، ܝܥܢܝ ܐܢܐ ܩܕ ܚܝܪܬ ܒܘ ܪܦܘܪ ܟܐ ܚܙܬ ܕܘܣܐ ܒܕܘܣܐ ܡܢ ܣܡܐ. ܡܝܕܠܗ، ܡܕܥܪܠܗ، ܡܕܥܪܗ، ܣܡܐ تهديد، ܡܚܠܠܗ، ܢܩܐ ܚܪܬܐ ܡܚܬܐ ܐܝ ܥܠܝܡܬܐ، ܢܩܐ ܚܪܬܐ ܡܚܬܐ ܗܝܐ، ܘܐܘ ܡܕܐ ܚܠܝܐ، ܝܥܢܝ، ܘܛܒܐ positive ܕܟܦܠܘܟ ܩܘܪܬ، ܘܗܢܣܬܐ ܡܕܐ ܕܟܦܠܝ ܕܡܘܢܐ ܐܘ ܥܡܝܕܢ ܕܐܘܪܝܦܝ ܐܘ ܕܐܡܪܝܟܐ ܐܘ ܕܐܘܣܬܪܠܝܐ، ناجح ܐܒܐ، ܟܐ ܚܙܝܢܐ ܣܬܐ ܓܘܪܢ ܕܘ ܐܓܘܢܐ ܐܘ ܕܐ ܚܦܝܛܘܬܐ ܕܟܐ ܣܝܡܝܢܐ، ܕܐ ܟܬܒܝܘܬܐ ܕܟܐ ܡܘܦܩܝܢܐ، ܐ ܡܡܠܠܐ ܕܟܐ ܗܘܝܠܢ ܥܡ ܦܘܠܝܛܝܩܘܪ̈ܐ ܕܐܘܪܘܦܐ ܘܕܠܪܐ ܡܢ ܐܘܪܘܦܐ، ܕܟܐ ܡܚܬܝ ܗܢܟܣܬܐ ܝܘܩܪܐ ܥܠ ܐܝ KDP، ܟܐ ܡܚܠܩܝ ܕܘܣܬ. ܡܬܠܐ ܟܐ ܡܘܦܩܝ ܐܘ مختار ܕܐܠܩܘܫ ܡܘܚܒܫܝܐ، ܐܘ ܟܐ ܡܘܦܩܝ ܠܗ ܠܚܠܘ ܢܩܐ ܚܪܬܐ ܡܕܐ ܐܘ ܥܡܐ ܢܦܩ ܠܝ، ܩܐܡ ܠܝ ܪܓܠܘ، ܐܘ ܥܡܐ ܕܐܠܩܘܫ ܩܐܡ ܠܝ ܪܓܠܘ، ܐܘ ܥܡܐ ܕܐܘܪܝܦܝ ܩܐܡ ܠܝ ܪܓܠܘ. ܘܐ ܡܕܘܢܢܝ، ܐܝܫܬܬܐ، ܕܡܝܢܐ، ܐܝܫܬܬܐ ܐܝ ܚܪܝܬܐ ܟܐ ܚܙܝܢܐ ܠܗ، ܘܗܘܝܢܐ ܙܬܪ ܕܡܐ ܕܟܫܝܪ̈ܐ ܒܘ ܡܕܢܐ. ܐܝܢܐ ܩܕ ܚܝܪܝܢܐ ܡܩܡ ܒ5 ܫܢ̈ܐ، ܐܝܢܐ ܩܐ ܐܝ KDP ܕܣܝܡܐ ܗܘܐ ܡܕܐ، ܗܘܠ ܕܫܡܥܝ ܗܘܐ ܝܢܐ، ܗܘܠ ܕܟܬܒܝ ܗܘܐ ܝܢܐ، ܗܘܠ ܕܡܚܠܩܝ ܗܘܐ ܝܢܐ ܕܘܣܐ، ܦܘܝܬ ܗܘܐ ܙܒܢܐ. ܥܕܘ ܟܐ ܡܚܣܝܢܐ ܐܘ ܥܡܝܕܢ ܒܘ ܐܬܪܐ، ܘܠܪܐ ܡܘ ܐܬܪܐ، ܚܝܦܬܪ ܟܐ ܡܚܠܩܐ ܕܘܣܢܝ، ܘܐܘ ܡܕܢܐ ܡܕܐ ܛܒܐ ܝܠܗ ܠܘ ܥܡܝܕܢ. ܒܘ ܕܪܒܐ praktik ܕܥܪܝܢܐ ܠܘ ܗܢܐ ܠܘ ܪܦܘܪ ܥܛܝܐ، ܐܝ ܕܪܒܐ، ܝܥܢܝ، ܟܬܘܐ ܢܫ̈ܐ ܒܝ ساحة، ܣܡܐ ܡܩܒܠܢܘܬܐ ܡܬܚܩܒܐ ܘܫܝܠܐ ܡܠܡܐ ܡܫܕܪܚܘܢܐ، ܗܬܘ ܟܬܟܘ ܢܫ̈ܐ ܒܘ ܟܢܬܘܪ ܒܒܪܝܣܠ، ܡܠܡ ܠܗ ܟܬܒ ܠܗ، ܐܝ ܕܪܒܐ ܒܘ praktik، ܐܝ ܕܪܒܐ ܣܡܟܘ ܫܘܓܠܐ؟ ܝܐ، ܛܘܬ ܟܡܫܝܠܬ ܡܝܕܐ ܢܩܘܬܐ ܚܝܢܐ ܩܕ ܟܚܙܐ ܪܦܘܪ ܠܐ ܟܐ ܡܦܬܟܪ ܡܩܐ ܬܥܒܐ ܐܘ ܡܩܐ ܕܘܣܬ ܕܟܐ ܠܙܡ ܗܘܠ ܚܕ ܟܡܛܐ ܠܪܦܘܪ ܗܘܟܐ. ܗܝ ܐ ܪܦܘܪ ܩܡܘܝܐ ܕܣܡܠܢ، ܡܬܠܐ ܐܘ ܩܡܘܝܐ ܡܫܕܪ ܗܘܐ ܠܢ ܢܫ̈ܐ ܠܓܠܒܐ ܡܩܠܝܡܐ ܕܘ ܥܡܝܕܢ ܣܡܠܗ ܡܬܩܒܠܢܘܬܐ، ܡܪܟܒܠܢ ܒܐ ܕܘܣܬܢܟ ܐܣܘܪ̈ܐ ܥܡ ܫܘܬܐܣ̈ܐ، ܥܡ ܐܢܣܢ̈ܐ، ܝܥܢܝ ܚܝܪ̈ܐ، ܘܡܘܟܣܬܐ ܐܝܫܬܬܐ ܠܘ ܠܙܡ ܕܙܢܐ ܠܘ ܐܬܪܐ، ܘܡܕܠܢ ܡܠܬܡܠܢ ܐܝܫܬܐ ܟܠܗ ܟܐ ܡܠܬܡܝܢܐ ܐܝ ܡܘܕܥܢܘܬܐ، ܟܐ ܡܬܠܦܢܝܢܐ، ܟܐ ܡܝܕܝܢܐ ܐܣܘܪ̈ܐ ܥܡܝܗ ܐܝܫܬܐ ܟܠܗ. ܘܒܬܪ ܟܐ ܡܠܬܡܝܢܐ ܐܝܫܬܐ ܟܠܗ ܟܐ ܟܬܒܝܢܐ ܡܢ ܗܘܝ، ܗܝܟܐ ܗܘܝ، ܡܢ ܓܓܝܠܝ، ܘܟܐ ܣܝܡܝܢܐ documentation، ܟܬܠܢ ܚܕ ܥܒܘܕܐ ܒܒܪܘܟܣܠ، ܟܐ ܡܠܬܡ ܐܝ ܡܘܕܥܢܘܬܬܐ ܟܠܗ، ܟܐ ܡܢܚܬ ܠܗ ܠܘ ܠܫܢܐ ܐܢܓܠܝܫܝܐ. ܘܒܬܪ ܐܕܡܝܢܐ ܐܝ ܝܪܚܐ ܚܪܝܐ، ܟܐ ܟܘܠܝܢܐ، ܟܐ ܣܝܡܝܢܐ analyse، ܡܢ ܗܘܝ، ܗܝܟܐ ܗܘܝ، ܩܝ ܗܘܝ ܗܘܐ، ܠܐܝܟܐ ܡܛܝܢܐ، ܘܒܘ ܫܟܠܢܐ ܟܐ ܡܢܚܬܝܢܐ ܠܗ ܠܘ ܘܪܩܐ، ܘܟܬܠܢ ܣܚܬܐ ܠܘ ܡܕܢܐ، ܘܒܫܪܘܠܘ، ܝܥܢܝ، ܒܠܟܐ ܓܠܒܐ ܬܥܒܐ ܝܘ، ܐܠܐ ܓܠܒܐ ܪܚܫܐ ܒܣܝܡܐ ܝܣܬܐ، ܐܝܢܐ ܩܕ ܟܠ ܫܢܬܐ ܟܐ ܩܕܪܝܢܐ ܡܘܦܩܝܢܐ ܪܦܘܪ ܒܢܝܣܢ، ܒܘ ܙܒܢܐ ܕܘ ܥܡܝܕܢ، ܟܠ ܕܘܟܬܐ ܟܐ ܣܘܝ ܡܚܓܐ، ܟܐ ܪܩܕ، ܟܐ ܡܗܠܗܠ، ܟܐ ܐܟܠ ܡܘܟܠܢ̈ܐ ܒܣܝܡ̈ܐ ܘܠܒܘܫ̈ܐ ܐܡܬܢܝ̈ܐ. ܐܚܢܐ ܟܒܥܝܢܐ ܒܪܒܢ ܕܝ ܦܨܝܚܘܬܝܘ ܡܚܒܝܢܐ ܒܢܝܣܢ ܟܘܢܩܐ، ܟܝܬܘ ܡܕܚܪܢܘ، ܕܗܘܝ ܒܘ ܥܡܝܕܢ ܐܝܐ ܪܚܐ ܚܪܘܝܐ، ܟܒܥܝܢܐ ܡܝܕܝܬܘ ܗܬܣܬܐ ܠܝ ܐܝܕܘ. ܘܡܦܨܚܘܢܘ غلبة ܐܝܢܐ ܩܐ ܐܘ ܥܡܝܕܢ، ܒܐܝ ܝܘܡܐ ܕ1 ܢܝܣܢ، ܒܒܪܝܬܘ ܟܠܗ ܕܟܐ ܡܥܝܕ ܠܗ، ܦܐܫ ܐܢܐ ܩܕ ܡܘܝܕ ܣܬܐ slogan ܠܝ ܫܬܝܘ، ܘܡܝܕܢܘ ܟܐ ܚܙܝܢܐ ܠܗ ܒܘ ܪܦܘܪ، ܐܝ ܚܠܝܘܬܘ، ܘܥܡܝܕܢ ܠܬܝܘ ܟܫܝܪܘ ܕܐܝ ܫܬܬܐ ܒ1 ܢܝܣܢ ܛܠܒ ܡܝܕܐ. ܡܝܢܐ ܐܝ ܫܬܬܐ ܟܐ ܛܠܒܝܢܐ ܡܪܟܒܝܢܐ ܠܢ ܦܪܠܡܢܬܘ ܒܘ ܫܠܘܐ ܕܢܝܢܘܐ. ܩܝܘ ܒ1 ܒܢܝܣܢ، ܟܠ ܕܘܟܬܐ ܒܒܪܝܬܘ، ܟܐ ܛܠܒܝܢܐ ܐܘ ܡܝܕܢܘ ܒܩܘܠܐ ܪܡܘ. ܐܢܐ ܩܐ ܐܝ ܚܠܝܘܬܬܐ ܟܐ ܚܙܝܢܐ ܠܗ ܣܬܐ، ܐܝܢܐ ܩܕ ܟܐ ܕܪܫܝܢܐ ܐܘ ܡܝܕܐ ܕܗܘܝ ܒܝܢ ܐܘ ܥܡܝܕܢ، ܐܘ ܐܝܢܐ ܩܕ ܟܐ ܕܪܫܝܢܐ ܡܐ ܐܘܪܝܦܘܝܐ ܟܡܝ ܡܐ ܡܢ ܐܘ ܥܡܕܟܘ ܡܢ ܟܐ ܛܠܒ. ܩܝܠܘ ܐܚܢܐ ܒܐܘܪܝܦܝ ܦܐܫ ܡܚܬܝܢܐ ܐܝ ܢܘܩܙܬܐ ܒ1 ܢܝܣܢ، ܟܬܒܝܢܐ ܠܢ ܐܘ ܣܠܘܓܢܝܕܢ ܟܠ ܕܘܟܬܐ، ܟܠ ܚܓܐ، ܐܘ ܣܠܘܓܢܢܘ ܟܠܙܡ ܗܘܐ ܚܕܝܪܘ، ܘܡܦܨܘܚܘ ܝܢܐ ܣܬܐ ܐܚ ܚܘܝܕܐ ܘܐܚ ܚܘܕܪ̈ܐ ܕܟܡ ܚܕܪܝ ܐܚ ܚܓܢܝ، ܘܝܘܡܐ ܦܨܝܚܘܝܢܘ، ܝܥܢܝ غلبة ܝܘܡܐ ܡܝܩܪܘܝܐ ܠܘ ܥܡܝܕܢ، ܡܨܪܝܢܐ ܠܗ ܣܬܝ ܒܫܘܘܠܐ ܐܘܡܬܢܝܐ، ܒܫܘܘܠܐ ܣܝܣܝ ܕܘ ܥܡܝܕܢ. ܟܡܢܘ ܐܘ ܕܝܣܟܘܢܢܘ، ܝܥܢܝ، ܡܐ ܗܘܐ ܫܩܘܠܢܘ ܥܠ ܐܟܝܬܘ ܗܪܟܐ ܒܘ ܣܘܝܬ ܗܘܝܐ ܥܠܗ ܡܡܠܠܘ ܕܟܠܙܡ ܬܘܐ ܠܗ ܬܝܡܐ، ܟܠ ܫܬܘ ܬܝܡܐ ܢܘܦܩ، ܫܬܘ ܥܠ ܐܘ ܠܫܢܘܬ، ܫܬܘ ܥܠ ܠܙܬ ܩܐ ܕܘ ܥܡܝܕܢ، ܫܬܘ ܥܠ ܐܘ ܡܝܕܐ ܕܟܡܬ ܡܝܢܐ ܗܢܘ ܣܝܣܝ، ܓܘܪܫܘ، ܝܥܢܝ ܒܬܝܡܐ ܓܘܪܫܘ ܐܘ ܙܘܗܪܘ ܕܘ ܡܥܪܒܘ ܘܕܘ opinion ܕܒܪܝܬܘ ܠܘ ܥܡܝܕܢ، ܪܢܝܘ غلبة ܛܒܘܝܘ، ܗܪܟܐ ܟܡܢܘ ܗܬܐ ܓܢܘܩܠܝܢܐ ܠܗ ܠܡ ܛܟܣܢ̈ܐ ܕܘ ܝܘܡܢܘ، ܡܝܣܡ coordination، ܝܥܢܝ ܟܠܗ ܥܡ ܚܕܘܕܐ ܕܣܝܡܝ ܒܬܝܡܬܐ ܢܦܩܝ ܒܐܟܝܬܘ ܕܘܬܐ. ܝܐ، ܘܟܢ ܚܘܕܘ ܣܬܐ ܚܕܝܪܘ ܕܡܥܘܢ ܒܪܢܝܐ، ܝܥܢܝ ܕܡܥܘܢ ܥܡ ܚܕܘܕܐ، ܡܘܦܩܝܢܐ ܬܝܡܐ ܘܥܒܕܝܢܐ ܐܥܠܐ ܘܡܬܝܩܢܘܢܘ ܟܠܙܡ ܚܝܦܘ ܣܬܝ ܡܫܪܝܢܐ ܠܫܢ ܫܬܐ ܚܪܬܘ، ܩܢܐ ܕܗܘܝܢܐ professional، ܘܕܘܒܠܘܟ ܡܬܠܐ ܚܪܢܐ ܕܟܪܢ، 1 ܒܢܝܣܢ ܒܗܘܠܢܕܐ ܣܝܡ ܒܟܡܐ ܕܘܟܘܬܐ، ܒܕܘܟܬܐ ܕܐܢܐ ܚܕܝܪܘܢܘ، ܡܡܛܝ ܗܘܐ ܠܢ ܩܘܝܡܬܘ ܗܘܠܢܕܝܬܘ، ܐܬܝܘ ܡܩܕܡ ܠܗ ܡܠܬܘ، ܐܝ ܩܘܝܡܬܬܐ ܝܠܦܬܘ ܗܘܐ ܡܘ ܢܘܪܘܙ ܕܟܘܪܕܘܝܐ، ܕܟܬܐ slogan، ܟܬܐ ܡܒܥܘ، ܘܡܫܝܐ ܠܗ ܣܬܐ، ܡܠܐ ܐܝ ܬܝܡܐ ܕ1 ܒܢܝܣܢ ܕܝ ܫܬܬܐ ܕܬܟܘ ܡܢܝܘ، ܡܢܝܘ ܐܘ ܛܠܒ ܕܬܟܘ، ܘܟܐ ܚܙܬ ܣܬܐ ܐܝ ܛܒܠܝܬܐ ܕܟܬܢܐ ܚܕܝܪܐ، ܐܫܡܘ ܟܒܘܕܢ ܝܥܢܝ ܐܘܚܐ ܠܕܥܝ ܡܢ ܡܦܢܢܐ، ܡܝܕܐ ܠܬܢܐ ܝܠܝܦܐ. ܠܬܢܐ ܝܠܝܦܐ ܕܡܨܪܝܢܐ ܫܘܘܠܐ ܣܝܣܝ ܒܘ ܝܘܡܢܘ ܘܡܝܕܐ طبعاً غلبة ܟܬܝܘ ܡܦܨܚܘܢܐ ܕܟܐ ܚܙܝܢܐ ܒ1 ܒܢܝܣܢ ܥܘܕܘ ܦܐܫ ܓܠܘܫܝܢܐ ܠܒܘܫ̈ܐ ܐܡܬܢܝ̈ܐ، ܡܝܩܡ ܗܝܣܬܐ ܠܘ ܣܗܡܝ ܘܝܢܐ ܠܐ ܥܘܕܘ ܡܚܠܩ ܠܢ ܐܝ ܕܘܣܬܐ، ܐܠܘ ܐܝ ܕܘܣܐ ܚܪܝܬܘ ܚܘܕ ܡܠܘܟ ܕܗܘܐ ܠܢ ܡܒܥܘ ܩܘܝܘ، ܡܐ ܐܘܪܝܦܘܝܐ ܕܟܘܬܢ ܚܘܕܪܝ 1 ܒܢܝܣܢ، ܝܥܢܝ ܠܬܝܘ ܒܣ ܚܓܘ، ܟܬܠܢ ܛܠܒܘ ܣܬܐ، ܟܬܠܢ ܡܝܕܐ ܕܟܛܠܒܝܢܐ ܠܗ ܡܒܪܝܬܘ. ܡܫܢܐ ܚܘܚ ܥܛܝܐ ܗܬ ܡܒܚܣ ܗܘܐ ܠܟ ܐܫܡܘ، ܐܡܬ ܐܚܢܐ، ܝܥܢܝ، ܟܐ ܣܝܡܝܢܐ ܗܢܘ ܐܘ ܦܘܠܚܢܢܘ ܒܫܟܠ ܟܡܛܟܣܝܢܐ ܠܗ ܘܟܡܢܚܬܝܢܐ ܠܗ report. ܩܝܘ ܗܩܝܣ ܐܘܠܨܘܝܬܘ ܟܐ ܒܝܬܘ ܠܐ report ܐܘܬ، ܒܫܟܠ ܕܟܐ ܗܢܝ ܒܬܪܬܝ ܫܢ̈ܐ ܦܠܓܐ ܬܠܘܬܘ ܪܦܘܪ̈ܐ. ܡܢܝܘ ܕܟܐ ܡܛܝܬܘ ܥܠ ܐܘ ܕܪܒܐ ܕܐ report ܐܘܬ، ܐܠܐ ܥܠ ܕܪܒܐ ܚܪܢܐ ܠܐ ܟܐ ܡܛܝܬܘ؟ ܗܝ ܐܘܠ ܩܡܝܬܘ ܐܝ ܣܝܣܐ ܕܐܘܪܘܦܐ، ܐܫ ܫܘܬܐܣ̈ܐ ܕܠܬܢܐ ܣܝܣܝ، NGOs، ܚܘܕ ܟܡܢܗ ܒܘ English ܗܘܝܘ، ܗܢܝ ܟܠܗ ܐܚܬܝ ܬܘܬܬܐ، ܐܪܢܝܬܐ ܘܡܒܥܬܐ ܠܘ ܙܒܢܘ ܕܚܬܝܬ، ܐܕ ܕܘܣܬ ܟܡܚܠܩܝ ܟܠܗ ܟܐ ܡܨܪܢܗ ܒܪܦܘܪ̈ܐ ܕܟܢܦܩܝ ܒܒܪܝܬܘ. ܐܝܢܐ ܩܠܐ ܕܐܘ ܥܡܝܕܢ ܕܠܘ ܡܘܦܩ ܪܦܘܪ، ܕܠܘ ܡܚܘܐ ܐܠܗ ܚܙܝܘ ܡܢ ܗܘܝ ܒܘ ܥܡܝܕܢ، ܚܡܐ ܫܘܬܐܣܢܝ ܠܐ ܟܣܘܝܡ ܚܬܝܬܘܬܘ ܥܠ ܐܘ ܥܡܝܕܢ، ܠܐ ܟܡܫܝܐ ܠܫܘܘܠܐ ܥܠ ܐܘ ܥܡܝܕܢ. ܘܪܚܫܘ ܕܟܝܬܘ ܓܘܢܘܝܬ ܒܝܢ ܐܘ ܥܡܝܕܢ، ܟܘܢܐ ܩܐ ܟܡܝܢܐ، ܩܝܠܘ ܟܡܫܝ ܠܝ ܐܥܠܝܢܐ، ܩܝܠܘ ܟܢܦܩܝ ܠܢ ܡܘܪܘ. ܠܫܢ ܠܘ ܫܘܘܠܢܘ ܕܡܦܢܝܢܐ ܠܗ، ܟܐ ܠܘܙܡ ܡܘܦܩܝܢܐ ܒܟܬܒܬܘ ܘܡܚܘܝܢܐ ܩܪܝܚܘ ܘܝܪܚܘ ܒܝܪܚܘ ܡܬܠܘ ܡܢ ܗܘܝ ܒܘ ܥܡܝܕܢ، ܡܢܝ ܕܟܐ ܕܝܫܝ ܠܢ، ܩܝ ܟܐ ܕܝܫܝ ܠܢ ܘܡܢ ܟܐ ܠܘܙܡ ܠܢ. ܘܡܘܟܐ ܟܒܝܢܐ ܡܘܠܦܝܢܐ ܣܬܐ ܐܫܘܬܘܬܐ ܕܐܘ ܪܝܦܝ ܕܟܠ ܐܬܪܐ، normal ܟܛܠܒܝܢܐ ܡܢ ܥܡܝܕܢ ܐܘ ܪܦܘܪ̈ܢܐ ܘܗܢ ܟܣܐ ܕܡܫܕܪܝ ܠܗ ܠܟܠ ܕܘܟܬܐ، ܩܢܐ ܕܡܛܐ ܘܡܕܪܫ ܘܟܚܙܝܢܐ ܣܬܐ ܐܫܘܬܘܬܐ ܕܩܝܬܐ ܐ ܪܦܘܪ̈ܐ ܚܪ̈ܢܐ ܘܐܘ ܥܕܬܐ ܕܟܩܘܝܬܐ ܗܢܘ، ܟܡܦܨܚܝ غلبة، ܟܡܝܬܘܟܘ ܕܪܫܝܢܐ ܠܗ ܥܡܝܟܘ، ܐܘ ܥܕܬܐ ܗܢ ܟܢܐ ܩܐ ܝܠܝܦܝ ܐܘ ܡܝܕܢܐ، ܥܠ ܩܪܝܒܐ ܡܬܠܐ، ܟܡܕܪܫ ܒܘ commission ܕܟܬܠܗ ܐܠܐ ܫܘܠܐ ܕܠܪܘܠ ܒܗܘܠܢܕܐ ܘ ܦܪܠܡܢܬܘ، ܟܡܕܪܫ ܐܘ ܪܦܘܪܝܕܢ، ܟܕܘܐ ܠܢ ܝܬܒܬܐ ܥܡ ܟܡܐ ܩܝܘܡ̈ܐ ܕܗܢ ܟܡܪܗ، ܡܛܝ ܠܢ ܐܘ ܪܦܘܪ ܟܒܥܝܢܐ ܝܬܒܝܢܐ ܥܡܝܟܘ. ܒܒܪܘܟܣܠ، ܐܝ ܫܒܬܐ ܕܐܬܐ ܟܡܝܫܕܪ ܡܬܠܐ ܠܐ ܩܝܘܡ̈ܐ ܕܟܬܢܐ ܡܠܘܠܐ ܥܠ ܐܘ ܫܘܠܐ ܕܘ ܥܝܪܩ، ܥܠ ܐܘ ܫܘܠܐ ܕܠܪܘܠ ܡܘ ܪܝܦܝ. ܐ ܩܝܘܡܢ̈ܝ ܟܠܗ ܟܩܬܐ ܐܘ ܪܦܘܪܢܐ. ܟܛܠܒܝܢܐ ܝܬܒܬܐ ܥܡ ܟܠܗ، ܚܙܝܢܐ ܗܝܢܐ ܡܢܗ ܟܕܘ ܒܥܝܘܬܐ ܘܥܡ ܐܝܢܐ. ܐܝܢܐ ܩܕ ܠܐ ܗܘܐ ܠܢ ܪܦܘܪ ܥܠ ܚܠܝܐ ܐܘ ܒܝ ܗܘܐ ܟܡܫܓܘܠܝܢܐ. ܘܡܘܟܐ ܣܬܐ ܐܘ ܥܡܝܕܢ ܗܠ ܐܘ ܥܕܬܐ ܟܬܘܐ ܠܗ ܐܝ ܢܘܩܨܢܝܬ̈ܐ، ܘܡܒܥܝܢܐ ܕܡܘܠܦܝܢܐ ܐܘ ܥܡܝܕܢ ܣܬܐ ܕܟܠܘܙܡ ܦܐܫ ܐܘ ܡܕܐ ܕܓܪܝ ܠܗ، ܐܘ ܡܕܐ ܕܚܙܐ ܠܗ، ܐܘ ܡܕܐ ܕܥܐܫ، ܡܢܚܬ ܠܗ ܒܐܘ ܘܪܩܐ، ܘܟܕܘܝܢܐ ܦܨܝܚܘܝܐ ܕܡܫܕܪܝ ܠܗ ܐܠܝܢܐ طبعاً، ܘܐܚܢܢ ܟܡܠܬܡܝܢܐ ܠܗ ܐܝ ܫܬܐ ܟܠܗ، ܘܟܘܒܝܢܐ ܠܗ ܕܫܢܐ ܠܘ ܥܡܝܕܢ ܒܢܝܣܢ، ܠܫܢ ܕܐܝ ܐܝܟܢܝܘܬܬܐ ܕܗܢ ܟܢܦܩܝ ܠܗ ܡܪܢ، ܗܢ ܟܕܘܢ ܐܘ ܐܒܘܩܬ ܒܘ ܐܬܪܬܐ ܥܠ ܐܝ ܨܒܘܬܐ ܕܘ ܥܡܝܕܢ. ܥܕܘ ܥܬܝܐ، ܐܝ ܐܝܟܢܝܘܬܐ ܕܘ ܥܡܝܕܢ ܘܐ ܚܝܠܐ ܕܟܡܚܪܒܝ ܐܘ ܥܡܝܕܢ، ܐܛܝܒܢܝ ܕܐܘ ܪܦܘܪ ܕܟܬܝܘ ܥܡܝܪܐ ܐܥܠܗ، ܟܡܛܐ ܐܠܢ ܣܬܐ ܠܐܣܝܪܝܐ TV ܣܬܐ غلبة ܢܩܘܬܐ. ܐܝܢܐ ܡܬܠܐ ܕܘ ܒܝܢܐ ܡܪܟܐ ܡܘܣܘܬ ܐܝܢܐ ܩܕ ܩܝܘܡܐ ܕܐ ܡܫܝܚܝܐ ܕܝܡܘܩܪܛ ܠܐ ܫܕܟܬܘܣܢ، ܟܟܬܒ article ܟܡܫܒܗܪ ܘܟܘܒܐ ܩܘܠܘܬܐ ܠܐ ܟܘܪܡܢܓ ܠYPG ܠPYD، ܡܬܠܐ ܚܡܐ ܟܬܒܝܘܬܐ ܡܦܢܐ ܠܝ ܐܥܠܗ ܒܐ ܪܦܘܪܐ ܕܟܬܢܐ ܟܬܝܒܐ، ܝܥܢܝ ܗܬ ܠܐ ܟܡܬ ܫܪܠܘ، ܗܬ ܟܡܬ ܦܠܓܐ ܕܘ ܫܪܠܘ. ܟܘܒܐ ܬܐ ܩܘܠܘܬܐ ܠܐ ܟܘܪܡܢܓ ܠYPG ܠPYD، ܒܣ YPG PYD ܡܢ ܟܘܣܝܡܘ ܒܘ ܥܡܝܕܢ، ܗܢܘ ܠܐ ܟܡܫܓܘܠܬ ܐܥܠܗ. ܘܗܢܘ ܐ argument ܐܢܝ ܟܡܘܠܝܢܐ ܓܘܝܐ ܒܐ ܪܦܘܪܐ ܕܟܝܬܘ ܡܘ ܥܡܝܕܢ ܣܬܐ ܘܡܐ ܫܘܬܘܬܐ ܚܪ̈ܢܐ ܣܬܐ. ܗܪ ܟܚܙܐ ܠܝ ܦܪܫܘܢܘ، ܐܝܢܐ ܩܕ ܡܚܬ ܠܝ link ܘܬ ܕܘ ܪܦܘܪ ܕܘ ܟܢܚܘܕܘ ܕܡܢܚܬ ܠܗ ܥܠ ܐܘ ܥܡܝܕܢ. ܐܡ ܓܠܐ ܕܡܕܐ ܟܬܒܬܘ ܕܦܪܝܣ ܠܗ ܐܘ ܦܘܢܘܝܐ ܕܟܬܒ ܠܝ ܠܐܕܟܬܘܣܢ، ܟܡܝܐ ܒܣ ܐܘ ܟܢܚܘܕܘ ܚܕܡܬ ܚܨܪܐ ܝܘ، ܝܥܢܝ ܡܘ ܥܡܬܟܘ ܝܘ ܒܠܟܐ ܟܙܒܛ ܚܨܪܐ ܟܝܬ ܡܝܠܝܐ. ܡܘܟܐ ܗܘ ܝܘܩܪܐ ܙܬܪ ܥܠ ܗܢܐ، ܥܠ ܪܦܘܪܐ ܘܬ Human Rights Watch، Amnesty ܗܢܝ ܕܟܬܘܒܐ، تقريباً ܥܝܢܝ ܡܝܕܢܐ ܕܐܘ ܟܢܚܘܕܘ ܟܬܒ ܠܗ، ܒܣ ܥܠ ܟܬܢܐ ܫܘܬܘܬܐ ܬܒܝܠܐ ܘܫܪܝܐ ܡܘ ܥܡܝܕܢ ܗܘ ܝܘܩܪܐ ܙܬܪ. ܒܣ ܩܕ ܕܟܪܢ ܐܘ ܡܕܐ ܕܘ ܥܡܝܕܢ ܕܠܐ ܟܘܕܚ، Human Rights Watch ܘAmnesty ܟܘܡܝܕܝ ܐܚܢܐ ܡܒܘܥܐ. ܝܐ، ܐܘܢ ܠܬܡܐ ܒܥܘܐ ܢܘܬܢ ܥܬܝܐ. ܐܢܐ ܗܢܘ غلبة ܐܘܠܨܘܝܐ، ܕܡܝܢܐ ܐ ܫܘܬܘܬܐ ܒܝܢܬ ܐܡܘܬܘܝܐ، ܠܐ ܟܙܢܐ ܠܐܠܩܘܫ، ܘܠܐ ܟܣܝܡܝ ܒܚܘܢܐ ܡܢ ܣܡܐ ܒܘ ܡܘܚܬܪ، ܠܐ ܟܙܢܐ ܠܘ ܠܓܘܙܪܬܐ، ܠܐ ܟܡܫܝܠܝ ܡܢ ܣܡܐ ܐܝ ܒܝܟܘ، ܗܘܟܐ ܚܕܝܬܐ ܝܪܬ ܚܘܬ ܟܡܝ، ܦܠܩܘ ܒܦܠܩܘ. ܐܚܢܐ ܣܡܠܢ ܗܢܘ، ܘܐܚܢܐ ܟܡܫܕܪܝܢܐ ܠܗ ܠHuman Rights Watch، ܟܡܫܕܪܝܢܐ ܠܗ ܠAmnesty، ܡܫܕܪܠܢ Jubilee Campaign London، ܡܫܕܪܠܢ ܠܐ ܫܘܬܘܬܐ ܕܟܘܕܥܝܢܐ ܥܝܬܘܢܘܝܐ ܡܬܠܐ ܟܠܗ. ܘܡܫܕܪܠܢ ܣܬܐ ܠܐ ܟܘܪܕܘܝܐ، ܡܫܕܪܠܢ ܠܐ ܓܒܐ ܕܐ ܟܘܪܕܘܝܐ ܕܟܘܕܥܝܢܐ ܟܠܗ. ܘܐܘ ܡܕܐ ܕܟܚܙܝܢܐ ܐ ܫܘܬܘܬܐ international، ܟܘܡܝܕܝ، ܟܘܣܝܡܝ analyse ܐܘ ܪܦܘܪܝܕܢ، ܘܥܠ ܐܘ analyse ܗܘ ܟܘܟܬܒܝ ܕܬܐ. ܐܝܢܐ ܩܕ ܐܚܢܐ ܠܐ ܣܝܡܝܢܐ ܐܘ ܦܘܠܚܢܢܐ ܐܠܗ، ܫܬܘ ܒܫܬܘ ܠܐ ܟܬܒܝ ܡܕܐ ܥܠܝܢܐ. ܝܥܢܝ ܐܘ ܥܡܝܕܢ ܟܠܘܙܡ غلبة ܩܪܝܚܐ ܥܒܕܐ ܐܘ ܡܝܕܢܐ. ܐܚܢܐ ܕܠܐ ܣܝܡܝܢܐ ܥܒܕܐ ܥܠ ܪܘܚܝܢܐ ܘܡܘܦܩܝܢܐ ܪܦܘܪܐ، ܐ ܫܘܬܘܬܐ ܕܠܪܘܠ ܠܐ ܟܡܟܝܒܝ ܪܫܝܗ، ܚܘܬ ܟܡܝ ܒܘ ܣܘܪܝܬ، ܒܝܢܐ. ܐܚܢܐ ܟܠܘܙܡ ܡܟܝܒܝܢܐ ܪܫܝܢܐ ܒܪܘܚܝܢܐ. ܒܠܐ، ܐܘܢ ܙܬܢ ܠܬܡܐ ܒܥܘܐ ܢܘܕܬܢܘ، ܥܠ ܐܘ ܕܪܒܐ ܕܐ ܪܦܘܪܢܝ ܗܬܘ ܟܘܓܒܪܝܬܘ ܐ ܫܘܬܘܬܢܝ ܐܬܒܝܠܘܝܐ ܚܕ Amnesty ܚܙܝ ܟܝ ܬܪܟܐ ܡܕܐ. ܒܥܝܬܘ ܠܐ ܒܥܝܬܘ ܡܝܕܢܐ ܕܟܘܐ، ܐܚܢܐ ܟܠܐ ܟܘܟܬܒܝܢܐ ܪܦܘܪ، ܗܟܐ ܠܐ ܬܝܘ ܫܪܠܘ ܐܘ ܪܦܘܪܢܐ، ܡܘܦܝܩܘ ܕܟܬܝܘ عكس ܕܝܕܗ. ܝܐ ܙܘܟܘ ܚܘܪܘ ܗܠ ܗܢܘ ܫܪܠܘܝܐ ܕܘܓܠܝܘ. ܐܝܢܐ ܩܝܘ ܟܡܚܪܟܝܬܘ ܐ ܫܘܬܘܬܢܝ ܐܬܒܝܠܘܝܐ ܣܬܐ ܥܠ ܐܘ ܕܪܒܐ ܕܘ ܪܦܘܪ. ܒܣ ܗܘܟܐ ܝܥܢܝ ܐܘ reflex ܕܩܬ ܠܝ ܐܘܢܐ ܡܡܓܠܐ ܗܪ ܟܝܢܐ ܩܕ ܡܢܚܬ ܐܘ ܦܘܢܘܝܐ ܠܐܕܟܬܘܣܢ، ܡܩܝܣ ܕܐܚܢܐ ܪܡܫܝܢܐ، ܐ ܫܘܬܘܬܐ ܕܢ ܪܡܫܝ، ܐܝܢܐ ܩܝܘ ܟܡܚܪܟܝ ܐ ܫܘܬܘܬܐ ܬܒܝܠܘܝܐ ܣܬܐ ܟܡܝܓܒܪܝ ܝܥܢܝ ܒܚܪܝܬܘ. ܘܕܠܘ ܚܕ ܡܠܟ ܝܘ ܐܚܢܐ ܕܠܐ ܪܡܫܝܢܐ، ܕܠܐ ܣܝܡܝܢܐ ܡܕܐ، ܗܢܟ ܠܐ ܬܗܫ، ܠܐ ܟܘܕܥܝ ܝܥܢܝ. ܘܒܠܘܟ ܡܬܠܘ ܚܪܢܐ، ܟܘܕܥܢܐ ܡܬܠܘ ܚܡܫ ܢܝܫ̈ܐ ܒܘ network ܕܝܕܝ ܣܘܪܝܝܐ ܕܟܬܢܐ ܗܕܡ̈ܐ ܒAmnesty International. ܐܝܢܐ ܩܐ ܐܗܐ ܚܡܫ ܢܝܫܢ̈ܐ ܡܝܕܝ ܐܘ rapport ܐܝܕܢ ܡܫܕܪܝ ܠܗ ܠAmnesty، ܟܡܛܐ ܡ5 ܕܘܟܬ̈ܐ ܐܘ rapport ܐܠܗ ܟܡܓܒܘܪܝ ܬܝܡܝ ܡܝܕܐ ܐܒܐ. ܘܡܘܟܣܬܐ ܟܢܛܪܘܢܐ ܡܘ ܥܡ ܐܝܕܢ، ܟܠ ܚܕ ܡܢܢ ܕܡܘܝܕ ܠܗ ܐܘ rapport ܐܢܐ ܬܡ ܠܗ ܡܠ ܕܪܘܚܗ، ܘܡܫܐܠ ܡܐ ܪܘܚܗ، ܥܡ ܡܢ ܟܬܠܝ ܐܣܘܪ̈ܐ، ܥܡ ܐܝܢܐ ܫܘܬܐܣܐ ܟܬܠܝ ܐܣܘܪ̈ܐ. ܠܫܢ ܠܘܟܐ ܟܛܠܒܝܢܐ ܡܢܗ ܕܡܫܕܪܝ ܐܘ rapport ܐܢܐ ܠܫܘܬܐܣܐ ܕܟܬܠܗ ܐܣܘܪ̈ܐ ܥܡܝܗ. ܘܛܠܒܝ ܡܢܗ ܡܐ ܟܬܟܘ ܙܒܢܐ ܕܪܫܝܬܘ ܐܘ rapport ܐܢܐ، ܐܘ ܟܬܟܘ ܙܒܢܐ ܕܘܒܝܬܘ ܐܘ ܪܢܝܬܟܘ ܥܠ ܐܘ rapport ܐܢܐ، ܟܡܚܪܟܝܢܢܗ ܕܩܘܪܢ ܠܗ، ܕܡܫܝܠܝ ܐܗܐ ܫܘܐܠܐ، ܘܕܘܒܢ ܐܘ ܪܢܝܬܐ. ܘܕܟܪܢ ܟܝܬܪܢ ܘܩܙܘ ܚܪܬܐ ܒܓܘ ܕܘ rapport ܕܟܬܝܘ غلبة ܐܘܠܨܘܝܐ ܕܟܒܥܢܐ ܟܠܝܘܢܐ ܐܥܠܐ ܕܡܝܢܐ ܚܕ ܐܓܒܐ ܫܘܬܐܣܐ ܕܟܘܪܕܘܝܐ، ܐܝ ܕܪܒܐ ܒܝܕܥܬܐ ܟܘܡܬܝܡܝ ܐܘ ܥܡ ܐܝܕܢ ܟܘܚܢܩܝ ܠܗ، ܘܕܬܪܬܝ ܐܘ rapport ܟܘܡܚܘܣܬܝ ܐܓܒܐ ܫܘܬܐܣܐ ܕܥܪܒܝܐ، ܡܚܣܪܐ ܚܪܬܐ، ܝܥܢܝ ܠܟ ܢܦܩܝ ܡܘܪܐ ܐܘ ܠܟ ܛܥܢܝ ܐܝ مسؤولية ܕܟܬܐ، ܢܦܩܝ ܡܘܪܐ ܠܘ ܥܡ ܐܝܕܢ. ܡܝܕܝܢܐ ܡܬܠܘ ܐܝ ܓܘܙܪܬܐ ܕܡܝܢܐ، ܗܠܘ ܠܐ ܬܝܘ ܦܠܩܐ ܕܟܘܪܕܘܝܐ، ܗܐ، ܠܐ ܬܝܘ ܦܠܩܐ ܚܐܪܐ ܕܟܘܪܕܘܝܐ. ܐܠܐ ܟܘܚܘܙܝܢܐ ܐܝ ܫܘܠܛܢܘܬܐ ܕܐܣܕ، ܐܘ ܐܓܒܐ ܥܪܒܝܐ ܕܟܬܢܐ ܒܘ ܐܩܠܝܡܐ، ܟܘܒܢ ܚܐܪܘܬܐ ܠܟܘܪܕܘܝܐ، ܕܣܝܡܝ ܐܘ ܡܝܕܐ ܕܟܒܥܝ. ܟܘܚܝܪܝܢܐ ܠܘܫܠ ܘܕܢܢ ܘܣܬܝ، ܬܡܘܣܬܝ ܐܗܐ ܟܘܪܕܘܝܐ ܐܘ ܡܝܕܐ ܕܟܣܝܡܝ ܒܚܐܪܘܬܬܐ ܟܘܣܝܡܝ ܠܗ، ܙܒܢܐ ܝܪܝܟܐ، ܘܥܪܒܝܐ ܣܬܝ ܡܚܣܪܐ ܚܪܬܐ، ܟܘܡܝܕܝ، طبعاً ܐܘ ܐܘܬܐ ܛܝܘܝܐ، ܡܫܠܡܢܐ ܒܝܕܘܬܝܗ، ܘܡܚܣܪܐ ܣܬܝ ܟܘܕܝܫܝ ܐܘ ܥܡ ܐܝܕܢ. ܘܡܘܟܣܬܐ ܚܕ ܡܐ analysis ܐܘ conclusion ܕܘ rapport، ܐܘ ܥܡ ܐܝܕܢ ܒܘ ܐܩܠܝܡܐ ܐܝܕܐ ܡܓܒܘܪ ܡܪܟܘ ܪܘܚܗ، ܕܘܐ ܠܗ ܦܠܘܚܐ ܕܟܢܦܩܝ ܡܘܪܐ ܠܘ ܣܘܬܘܪܐ ܐܝܕܐ، ܘܟܘܠܙܡ ܠܗ ܟܪܠܬܐ سياسي، ܝܥܢܝ ܐܚܢܐ ܟܡܝܢܐ ܠܗ ܦܪܠܡܢܬܐ، ܕܗܝܐ ܢܦܩܐ ܡܘܪܐ ܒܪܢܝܐ، ܘܒܕܘܣܬ ܕܟܠܙܡ ܡܚܠܩܝ ܒܘ ܐܩܠܝܡܐ. ܘܠܐ ܬܘܕܝܬܢܝܐ، ܝܥܢܝ ܐܘ ܡܝܕܐ ܐܢܐ غلبة ܩܪܝܚܘܝܐ. ܘܐܒܥܝܢܐ ܣܬܝ ܒܘ rapport ܡܚܘܝܢܐ ܐܗܐ ܥܕܬܘܬܐ ܕܘ ܥܡ ܐܝܕܢ ܟܠܗ ܕܟܬܠܢ، ܘܒܪܒܢܬܝܘ ܟܠ ܥܕܬܐ ܣܬܝ ܟܬܠܗ ܦܛܪܝܪܟܐ. ܝܥܢܝ ܗܢܘ ܣܬܝ ܫܘܐܠܐ ܕܓܠܒܐ ܫܘܬܐܣܐ ܒܝܢܘܬ ܐܡܘܬܝܐ ܕܠܐ ܟܘܕܥܝ ܠܗ. ܝܥܢܝ ܟܘܚܘܙܢ ܐܝ ܥܕܬܐ ܣܘܪܝܝܬܐ ܡܬܠܐ ܕܟܬܝܘ ܐܝ ܥܕܬܐ ܕܘ ܥܡ ܐܝܕܢ ܟܘܠܗ، ܐܘ ܐܝ ܥܕܬܐ ܐܬܘܪܝܬܐ ܕܟܬܝܘ ܐܝ ܡܬܠܢܝܬܐ ܕܘ ܥܡ ܐܝܕܢ ܟܘܠܗ، ܐܘ ܣܟܘ ܕܟܬܝܘ ܦܛܪܝܪܟܐ ܕܟܘܠܝܢܐ. ܝܥܢܝ ܐܒܥܝܢܐ ܟܠܝܢܐ ܠܝܢܘ ܩܙܝܐ ܣܬܝ، ܟܠ ܥܕܬܐ ܟܬܠܗ ܦܛܪܝܪܟܐ، ܟܬܠܢ ܫܒܥܐ ܬܡܢܝܐ ܦܛܪܝܪܟܐ، ܘܗܢ ܡܢܗ ܕܠܐ ܬܢܐ ܚܐܪ̈ܐ. ܝܥܢܝ ܥܛܝܐ ܒܘ rapport ܐܢܐ ܘܒܪܦܘܪ̈ܐ ܚܬܢܐ ܐܘ ܡܝܕܐ ܕܦܗܡܢܐ ܟܒܥܝܬܘ ܚܘܠܩܝܬܘ، ܝܐ ܓܘܪܫܝܬܘ ܐܘ ܙܘܗܪܐ سياسي ܥܠ ܐܘ ܥܡ ܐܝܕܢ. غلبة ܢܩܘܬܐ ܝܢܐ ܩܕ ܟܘܡܝܬܫܓܠ ܥܠ ܐܘ ܥܡ ܐܝܕܢ، ܟܘܡܝܬܫܓܠ ܒܐܝܟܢܝܘܬܐ ܚܘܪ ܐܘ ܥܡ ܐܢܐ ܬܒܝܪܝܐ، ܦܩܝܪܝܐ، ܗܘܠܗ ܟܝܣܐ ܕܡܘܟܠܐ ܘܛܪܣܘܥ، ܝܥܢܝ ܛܪܠܦܘܫ ܟܦܝܢܐ ܡܫܪܫܚܐ. ܠܐ ܟܘܡܝܡܘܕܝ ܐܘ ܥܡ ܐܝܕܢ ܠܐܝܕܐ ܚܕ partner ܝܐ ܚܕ ܚܣܪܐ ܕܟܬܠܗ ܙܒܘܬܐ سياسي. ܘܟܘܚܘܙܝܢܐ ܣܬܝ ܥܡ ܚܒܘܠ، ܐܓܒܐ ܕܟܝܬܘ، ܝܥܢܝ، ܚܡܐ ܓܒܢܝ ܐܗܐ ܥܬܝܩܐ ܒܝܢ ܕܘ ܥܡ ܐܝܕܢ، ܐܘ ܦܠܚܘܢܐ ܐܝܕܐ ܐܘ سياسي، ܛܠܒܐ ܕܟܝܣܐ ܕܝ ܡܥܕܪܢܘܬܐ ܠܘ ܥܡܐ. ܝܥܢܝ، ܗܝܢܐ ܩܕ ܡܢ ܚܬܐ ܕܐܝ ܙܒܘܬܐ ܕܘ ܥܡܐ ܠܘ ܫܝܠܐ ܕܟܝܣܐ ܕܝ ܡܥܕܪܢܘܬܐ، ܐܝܢܐ ܩܝܐ ܐܘ ܢܚܠܐ، ܝܥܢܝ، ܐܘ ܪܬܘܪܝܟܐ ܟܠܗ ܟܘܐ ܫܟܠ، ܝܥܢܝ، ܟܘܐ ܚܕ ܨܠܝܒܐ ܣܝܡܘܩܐ ܗܘܠܗ ܟܡܐ ܩܪܘܫܐ ܬܪܨܘ ܚܘܪܦܝܡܐ ܣܘܥ، ܘܠܐ ܛܠܒ ܡܝܕܐ ܡܢܝ. ܒܣ ܐܚܢܐ ܐܘ ܫܝܠܐ ܐܝܕܢ أغلب ܡܝܕܐ ܕܠܝܬܘ ܚܝܠܐ سياسي ܒܬܪܝܢܐ، ܚܕ ܐܗܐ ܟܘܪܡܢܓ ܟܬܐ. ܟܘܩܘܝܬܐ ܚܝܠܐ سياسي، ܟܘܡܦܬܘܚܝ ܐܗܐ ܬܪܥܐ ܕܐܘܪܘܦܐ، ܕܐܡܪܝܟܐ، ܒܟܘܪܝܕܘܪܐ ܕܘ لوبي، ܒܟܘܪܝܕܘܪܐ ܕܝ سياسة، ܘܒܬܪ ܗܢܝ ܟܘܦܬܚܝ ܐܗܐ ܬܪܥܐ ܕܟܠܘܬ ܪܒܐ ܕܝ ܡܥܕܪܢܘܬܐ، ܕܘ سلاح ܠܟܘܪܡܢܓ. ܒܣ ܐܚܢܐ، ܐܝܢܐ ܩܕ ܟܘܡܝܬܫܓܠ ܥܠܝܢܐ، ܟܘܡܝܬܫܓܠ ܥܠ ܡܥܕܪܢܘܬܐ، ܟܝܣܐ، ܩܪܛܘܢ ܕܝ ܡܥܕܪܢܘܬܐ. ܗܢܘ، ܝܥܢܝ، ܐܗܐ rapport ܐܢܝ ܒܙܒܘܬܬܐ ܡܢ ܟܦܐ ܡܥܘܢܝ ܐܘ ܥܡ ܐܝܕܢ ܣܝܡܝ سياسي ܐܘ ܫܝܠܐ ܙܘܕܬܪ ܡܢ ܕܟܬܝܘ ܫܝܠܐ ܕܡܥܕܪܢܘܬܐ، ܝܥܢܝ. ܗܝ ܚܒܪܘܟ، ܝܥܢܝ، ܗܬܐ ܚܠܝܘܬܐ ܪܒܬܐ ܒܝܢ ܐܘ ܥܡ ܐܝܕܢ ܗܠ ܐܕܝܘܡܐ، ܘܟܘܚܘܙܝܢܐ ܟܘܠܝܢܐ ܣܬܝ، ܐܝܢܐ ܩܕ ܗܘܐ ܠܢ ܡܡܠܠܐ ܥܡ ܫܘܬܐܣ̈ܐ ܐܘܪܝܦܝ̈ܐ، ܒܘ ܢܚܠܢܐ ܡܓܓܘܠܝ ܒܝܢܐ، ܘܓܠܒܐ ܟܘܪ̈ܐ ܣܬܝ، ܟܡܫܠܝ ܗܘܐ ܡܢܝܢܐ ܡܢ ܡܢ ܟܠܙܡ ܠܗ ܐܘ ܥܡܐ ܕܟܘ، ܟܠܙܡ ܠܗ ܟܡܐ ܟܘܢܛܝܢ̈ܐ ܕܓܘܠ̈ܐ، ܐܘ ܟܠܙܡ ܠܗ ܫܘܫܝܐ ܕܡܝܐ، ܐܘ ܢܒܝܢܬ، ܐܘ ܠܐ ܟܕܥܢܐ ܡܢ، ܐܠܐ ܟܠ ܚܕ ܡܢܢ، ܠܐ ܬܘܐ ܠܗ ܪܢܝܐ سياسي، ܕܐܡܪ ܗܘܐ ܠܐ، ܐܚܢܐ ܠܐ ܟܠܙܡ ܠܢ ܓܘܠ̈ܐ ܘܡܝܐ ܘܫܟܠܬ. ܐܚܢܐ ܝܠܝܦ̈ܐ ܝܢܐ ܕܥܝܫܝܢܐ ܥܠ ܝܪܥܐ ܘܕܡܚܝܢܐ ܥܠ ܝܪܥܐ. ܐܠܐ ܐܚܢܐ ܐܕܝܘܡ ܐܘ ܡܕܐ ܕܟܠܙܡ ܠܢ ܡܥܕܪܢܘܬܐ ܕܘ ܙܝܢܘܝܐ، ܡܥܕܪܢܘܬܐ ܕܘ ܩܠܝܡܝ ܕܢܦܩܝܢܐ ܠܗ ܡܪܝܐ. ܟܠܙܡ ܠܢ ܡܥܘܢܝܬܘ ܠܢ ܕܝܡܘܩܪܛܝܘܬܐ، ܚܘܠܩܝܢܐ ܠܢ ܦܪܠܡܢܬܐ ܒܘ ܩܠܝܡܝ ܕܢ. ܝܥܢܝ ܗܘܟܐ ܫܘܐܠܐ، ܐܘ ܥܡܝ ܕܢ ܗܠ ܐܕܝܘܡ ܝܠܝܦܐ ܕܪܫܐ ܥܡܐ ܐܘܪܝܦܝܐ، ܘܕܐ ܬܪܬܝ، ܟܬܠܢ ܙܘܥܬܐ غلبة ܪܒܬܐ ܕܡܝܕܝܢܐ ܗܘܟܐ ܚܒܪ̈ܐ ܪܒܐ ܠܦܡܝܢܐ. ܗܝ ܐܘ ܥܡܝ ܕܢ، ܕܡܬ، ܗܝ ܙܘܥܬܐ ܕܐ ܣܝܦܐ ܕܐܬܝ ܐܥܠܝܢܐ ܘܕܐ تهديد ܕܥܝܫܝܢܐ ܒܘ ܙܒܢܐ ܕܥܬܝܕ، ܗܝ ܚܕܘ ܐܝܟܐ ܟܝܬܘ ܒܡܚܝܢܐ. ܡܘܟܐ ܠܐ ܟܡܓܪܝܢܐ ܕܡܝܢܐ ܒܩܘܠܐ ܪܡܐ، ܐ ܟܘܪܕܘܝܐ ܩܐܝܬ ܠܗ ܩܠܝܡܐ، ܢܦܩܝܬܘܢ ܡܪܐ، ܗܘܟܘܢ ܙܝܢܐ، ܚܝܨܘܟܘ، ܟܢܐ ܟܐ ܥܝܫܝ ܒܚܐܪܘܬܐ. ܐܚܢܐ ܥܝܢܝ ܡܕܐ ܟܒܥܝܢܐ، ܐܚܢܐ ܠܐ أنقص ܡܢܗ ܟܒܥܝܢܐ ܘܠܐ زايد ܡܢܗ ܟܒܥܝܢܐ. ܝܥܢܝ ܐܘ ܚܝܠܢܐ ܒܩܘܠܝܢܐ، ܐܘ ܚܝܠܢܐ ܛܠܒܝܢܐ ܠܗ ܒܪܐ ܦܘܪܐ ܡܗܡܐ ܕܚܕܘܪܬܝ ܕܝܢܐ، ܐܒܥܝܢܐ ܕܡܝܢܐ ܐܝ ܣܢܝܩܘܬܬܐ ܡܘܠܝܢܐ ܠܗ ܒܚܩܠܐ ܐܘܡܬܢܝܬܐ، ܘܒܠܟܝ ܣܬܐ ܡܢܝܢܐ ܪܒܐ ܡܘ ܥܡܝ ܕܢ ܟܐ ܚܙܐ ܠܗ ܡܕܐ نعيم ܐܘ ܡܕܐ ܚܠܝܐ ܐܘ ܟܡܝ ܐܘܟܘܢ ܚܕܐ ܠܐ ܟܚܙܝܢܐ ܠܗ، ܠܐ ܟܫܡܥܝܢܐ ܠܗ، ܐܠܐ ܝܥܢܝ ܟܒܥܝܢܐ ܕܡܝܢܐ ܠܐܢܝ ܕܟܘܒܠܢ ܐ ܣܛܘܪܝܢܝ، rapport ܗܘܟܐ ܟܠܙܡ ܐܢܩܐ ܚܘܠܐ ܡܘܠܐ ܐܝ ܚܩܠܐ ܚܠܝܬܐ ܗܘܠ ܐܕܝܘܡ ܕܟܬܘܐ ܒܝܢ ܐܘ ܥܡܝ ܕܢ. ܩܪܝܘ ܠܗ ܘܡܘܕܘ جسارة، ܛܠܒܘ ܗܬܘ ܣܬܐ ܐܘ ܡܕܐ ܕܟܡܛܠܒ ܒܘ rapport، ܐܘ ܡܓܓܠܘ ܐܠ ܐܘ ܡܕܐ ܕܗܘܝ ܒܘ rapport ܐܢܘ. ܘܡܘܕܘ جسارة ܒܩܘܠܐ ܪܡܐ ܕܡܝܬܘ ܚܙܝܘ، ܐܝ ܫܢܬܐ ܕ2018 ܫܢܬܐ غلبة ܟܡܬܐ ܗܘܐ ܠܘ ܥܡܝ ܕܢ. ܡܢ ܟܣܡܟܘ ܐܘ ܡܢ ܟܕܣܝܡܝܬܘ ܐܝ ܫܢܬܐ ܕ19 ܕܠܘܝܐ ܗܘܟܐ. ܟܡܢܘ ܙܢܘ ܐܝܢܐ ܩܝܘ ܠܘܫܝܠܘ ܚܪܘܝܐ ܥܛܝܐ، ܡܢ ܟܝܬܘ ܐܬܘܝܐ ܩܡܘܬܝܟܘ، ܡܢ ܬܚܪܙܬܘ ܟܬܟܘ rapport غير، ܨܒܘܬܐ غير، ܓܘܪܫܝܬܘ ܙܘܗܪܐ ܥܠܗ، ܕܘ ܒܬܠܢ ܡܘܕܥܢܘܬܘ ܥܠ ܐܬܐ ܣܬܐ ܡܝܩܡ ܚܬܡܝܢܐ ܬܚܪܙܬܘ. ܝܐ. ܥܕܘ، طبعاً، ܐܝܪ ܚܢܝ ܕܩܡܘܬܝܢܐ ܟܕ ܟܘܠܝܢܐ غلبة ܥܠ ܐܘܦܪܣܐ ܕܘ rapport ܐܢܘ، ܘܟܛܠܒܝܢܐ ܣܬܐ ܐܝ ܡܥܕܪܢܘܬܐ ܡܘ ܥܡܝ ܕܢ، ܟܛܠܒܝܢܐ ܡܢܗ ܟܠ ܚܕ ܡܢܗ ܕܟܬܝܘ ܒܘ Facebook ܕܦܘܠܓ ܠܗ ܘܕܡܫܕܪ ܠܗ ܠܘ network ܕܝܕܗ، ܘܐܚܢܐ ܣܬܐ ܡܢ ܒܪܘܣܠ ܟܡܫܕܪܝܢܐ ܠܗ ܘܟܚܕܪܝܢܐ ܐܝ ܬܘܝܘܬܐ ܒܘ ܙܒܢܐ ܕܥܬܝܕ غلبة. ܘܒܪܒܢܬܝܘ ܟܒܥܝܢܐ ܒܬܪ ܡܘ ܩܝܛܐ، ܕܡܝܢܐ ܥܕܘ ܟܝܬܘ ܓܘܒܘܝܐ ܕܐܘܪܘܦܐ ܘܡܓܪܒܝܢܐ ܟܘܠܝܢܐ غلبة ܠܝ ܢܘܩܨܝܘ. ܒܬܪ ܡܐ ܩܝܛܐ، ܐܢܩܐ ܟܒܥܝܢܐ ܡܚܬܝܢܐ ܝܘܩܪܐ ܕܡܘܦܩܝܢܐ rapport ܥܠ ܐܝܟܢܝܘܬܐ ܕܝ ܐܬܬܐ ܐܬܘܪܝܬܐ ܓܘ ܕܐܬܘܪ. ܐܝ ܐܬܬܐ ܐܬܘܪܝܬܐ ܗܘܠ ܥܕܘ rapport ܗܝܟ ܠܐ ܢܦܩ ܥܠܗ. ܝܥܢܝ ܚܙܝ ܐܠ ܢܝܫ̈ܐ ܝܙܝܕܘܝܐ غلبة ܢܦܩ، غلبة ܢܦܩ ܟܬܘܝܘܬܐ ܘغلبة ܟܡܕܪܫܝ ܐܬܬܐ ܝܙܝܕܝܬܐ ܡܢ ܐܬܝ ܒܪܝܫܐ، ܐܠ ܕܝܕܢ ܗܘܠ ܐܕܝܘܡ ܡܕܐ ܒܟܬܒܬܐ ܠܐ ܢܦܩ، ܗܘܠ ܥܕܘ ܟܬܒܐ نعيم ܠܐ ܢܦܩ ܥܠ ܐܝܟܢܝܘܬܐ ܕܝ ܐܬܬܐ ܐܬܘܪܝܬܐ. ܘܟܡܚܣܢܘ غلبة ܕܟܬܝܘ ܗܬܐ حقارة ܪܒܬܐ ܩܒܠ ܕܝ ܐܬܬܐ ܐܬܘܪܝܬܐ ܒܓܘ ܕܝ ܓܘܙܪܬܐ ܕܝ ܩܡܫܠܘ، ܕܢܝܢܘܐ، ܕܢܘܗܕܪܐ، ܕܡܘܨܠ ܘܛܘܪ ܥܒܕܝܢ. ܘܡܘܟܐ ܣܬܐ ܟܬܠܝ ܩܪܝܬܐ ܠܥܠܝܡܘܬܐ ܕܘ ܥܡܝ ܕܢ ܐܕܝܘܡ ܕܟܕܪܫܝ ܒܒܝܬ ܨܘܒܐ، ܟܒܥܝܢܐ ܟܘܟܪܟܝܢܐ ܠܥܠܝܡܘܬܐ ܕܡܥܘܢܝ ܠܢ ܒܘ rapport ܐܢܘ، ܕܣܝܡܝ ܟܪܘܟܝܐ، ܕܣܝܡܝ ܒܘܚܘܢܐ، ܕܣܝܡܝ ܬܠܦܘܢܐ، ܐܘ ܟܬܒܝ ܠܢ ܡܕܐ ܕܗܘܝ، ܘܡܕܝܘܢܐ ܘܒܫܪܘܠܘܟ ܕܘܐ ܠܝ ܫܒܗܪܐ ܪܒܐ، ܐܝܢܐ ܩܐ ܒܚܪܝܬܐ ܕܝ ܫܢܬܐ ܕܡܘܦܩܝܢܐ rapport ܚܪܢܐ ܕܝܠܢܐܝܬ ܥܠ ܐܝܟܢܝܘܬܐ ܕܝ ܐܬܬܐ ܐܬܘܪܝܬܐ. ܘܐܚܦܝܬܘܬܐ ܕܘ ܙܒܢܐ ܕܥܬܝܕ، ܟܒܥܝܢܐ ܙܬܪ ܡܕܐ ܐܘ ܝܘܩܪܐ ܡܚܬܝܢܐ ܠܗ ܥܠ ܐܢܐ ܣܘܪ̈ܐ ܕܠܪܘܠ، ܘܠܐ ܐܢܐ ܣܘܪ̈ܐ ܕܠܘܓܠ ܕܘ ܥܡܝ ܕܢ. ܘܡܘܟܐ ܣܬܐ ܐܘ ܥܡܝ ܕܢ ܒܠܟܝ ܠܐ ܟܚܙܐ ܠܢ غلبة، ܐܠܐ ܟܠܙܡ ܐܘ ܡܕܢܐ ܗܘܝܬܘ ܦܨܝܚܘܝܐ ܐܥܠܗ ܟܘܢܐ ܩܐ ܟܡܢܘ، ܗܬܘ ܕܠܐ ܓܠܘܩܝܬܘ ܐܝ ܒܝܢܐ، ܐܠܐ ܐܢ ܢܘܟܪ̈ܝܐ ܕܓܠܘܩܢ ܐܝ ܒܝܢܐ. ܟܘܐ ܠܢ ܟܢܫܝ ܥܡ ܢܘܟܪ̈ܝܐ ܕܟܘܝܢܐ ܐܘ ܩܘܠܐ ܕܘ ܥܡܝ ܕܢ ܠܪܘܠ ܡܢ ܒܝܢܐ ܕܘ ܥܡܝ ܕܢ. ܐܘ ܡܕܢܐ ܚܠܝܘܬܐ ܪܒܬܐ ܝܘ ܒܝܢ ܐܘ ܥܡܝ ܕܢ، ܡܘܟܐ ܟܒܥܝܢܐ ܡܚܬܝܢܐ ܐܘ ܙܒܢܐ ܝܪܝܟܐ ܘܐܘ ܙܒܢܐ ܝܩܘܪܐ ܕܟܬܠܢ ܥܠ ܐܝ ܢܘܩܨܬܐ، ܘܟܛܠܒܝܢܐ ܟܘܢܐ ܩܐ ܢܫ̈ܐ ܐܝܢܐ ܩܕ ܪܚܡܝ ܕܗܢܟ ܣܬܐ ܡܥܘܢܝ ܠܢ ܒܘ lobby، ܡܥܘܢܝ ܠܢ ܒܟܬܘܝܘܬܐ، ܣܝܡܝ ܐܝ ܣܘܪ̈ܐ ܐܥܡܝܢܐ ܘܕܗܘܢ ܐܥܡܝܢܐ ܡܥܕܪܢܐ ܒܘ ܦܠܚܢܢ̈ܐ ܕܝܕܢ ܕܟܬܠܢ ܒܒܪܘܟܣܠ. ܐܘܟܝ، ܥܛܝܐ ܐܢܐ ܫܐܠ̈ܐ غير ܠܬܠܝ، ܒܠܟܐ ܡܢܣܝܢܐ ܕܩܘܕܪܝܢܐ ܕܘܥܪܝܢܐ ܐܠܟ ܝܐ غير ܢܫ̈ܐ ܡܘ ܟܢ ܚܘܕܐ ܕܐܘ ܣܝܡܘ ܡܡܠܢܐ ܒܘ ܐܢܓܠܝܙܝܣܬܐ ܕܩܘܕܪܝܢܐ ܣܝܡܝܢܐ ܡܩܒܠܢܘܬܐ ܒܘ ܐܢܓܠܝܙܝܣܬܐ ܒܬܪ. ܒܣ ܐܝܕܐ ܠܐ ܗܘܐ ܠܟ ܡܕܐ ܐܚܪܢܐ ܟܡܢܐ ܡܠܝܡܝܢܐ ܐܝ ܬܚܪܙܬܐ. ܬܘܕܝ ܣܓܝ ܕܟܪܢ، ܠܐ. ܐܘܟܝ. ܬܘܕܝ ܓܠܒܐ ܥܛܝܐ. ܡܦܪ̈ܓܢܐ ܡܝܩܪ̈ܐ، ܗܬܐ ܗܘܐ ܐܝ ܬܚܪܙܬܐ ܕܝܕܢ ܥܡ ܐܝ ܡܕܒܪܢܝܬܐ ܕܘܟܢ ܚܘܕܐ ܐܬܘܪܝܐ ܕܐܘܪܘܦܐ ܥܛܝܐ ܚܡܪܝ، ܥܠ ܐܘ ܪܦܘܪ ܚܪܝܐ ܕܡܘܦܩܐ ܥܠ ܐܝ ܐܝܟܢܝܘܬܐ ܕܘ ܥܡܐ ܕܝܕܢ، ܬܡܐ ܟܐ ܓܘܪܫܝ ܐܘ ܙܘܗܪܐ ܐܝ ܐܝܟܢܝܘܬܐ ܕܘ ܥܡܐ ܕܝܕܢ ܒܐܬܪ̈ܘܬܐ ܕܟܐ ܥܝܫ ܐܝ ܕܪܒܝܐ، ܘܐܗܐ ܚܝܠܐ ܥܬܘܡܢܝ ܕܟܡܚܪܒܝ ܐܘ ܥܡܐ ܕܝܕܢ، ܡܢܐ، ܡܢ ܟܐ ܣܝܡܝ ܘܡܢ ܟܠܙܡ ܡܝܣܡ ܩܒܠܕܬܐ ܐܘ ܪܦܘܪܢܐ ܟܒܚܘ ܩܪܝܬ ܠܗ. ܐܝ ܬܚܪܙܬܐ ܕܝܕܢ ܗܬܐ ܗܘܐ، ܗܘܠ ܬܚܪܙܬܐ ܐܚܪܬܐ ܟܡܝܢܢܟܘ ܬܘܕܝ ܓܠܒܐ ܕܡܦܪܓܟܘ ܘܦܝܫܝܬܘ ܒܫܠܡܐ، ܠܠܝܐ ܛܒܐ. ܒܫܬܐ ܕ2011 ܡܫܪܐ ܠܗ ܐܣܝܪܝܐ TV ܒܘ ܦܪܘܣܐ. ܒܘ ܙܒܢܢܐ ܟܠܗ ܗܘܝ ܐܣܝܪܝܐ TV ܐܘ ܩܘܠܐ ܚܝܪܐ ܘܐܘ ܩܘܠܐ ܫܪܝܐ ܕܘ ܥܡܐ ܣܘܪܝܝܐ. ܐܘ ܢܝܫܐ ܕܐܣܝܪܝܐ TV ܕܡܠܚܩ ܐܛܝܒ̈ܐ ܘܫܘܫܛ̈ܐ ܒܘ ܙܒܢܬ̈ܐ ܠܚܙܘܝܕܐ. ܣܢܝܩܘܝܐ ܝܐ ܐܕܝܘܡܐ ܠܥܘܕܪܢܬܟܘܢ ܘܗܕܡܘܬܬܟܘܢ. ܡܩܘܝܘ ܩܘܠܬܟܘܢ، ܡܩܘܝܘ ܐܣܝܪܝܐ TV.